କରିବା ଜାଗା ଖୋଜିଲି। ସବୁ ବାହାରେ ଥଣ୍ଡା ଅଛି, ସଫା ସୁତରା ଅଛି ଏଠି। ଏ କାଉଣ୍ଟର ପାଖେ ସାର୍ କହିଲେ ରହିଯିବା ପାଇଁ, ଆଉ ଶୋଇପଡ଼ୁଛି। ଶୋଇପଡ଼ିକି ଆଉ 2 ଘଣ୍ଟା ଆଡ଼ଜଷ୍ଟ ହେଇଯିବା କଥା, କ'ଣ କରିବା। ରହୁଛି, କ'ଣ କରିବି ଆଜ୍ଞା। ବଲାଙ୍ଗୀର ଜେକ୍ସନ୍ ପହଞ୍ଚିଲା ବେଳକୁ ଆଖି ଲାଗିଦେଲା, ଶୋଇପଡ଼ିଥିଲି। ବଲାଙ୍ଗୀରରେ 36 କିଲୋମିଟର ପଳେଇ ଆସିଲି। ଏ ଷ୍ଟେସନ୍ରେ ଓହ୍ଲେଇଲି। ଷ୍ଟେସନ୍ରେ ପୁରା ନୂଆରେ ବନା ହେଇଛି ବୋଧେ, ପୁରା ସଫା ସୁତରା ଅଛି। ଦେଖୁଛି କ'ଣ କରିବା। ଏଇଠୁ 2 କିଲୋମିଟର ବସ୍ ଷ୍ଟାଣ୍ଡ ଅଛି। 7ଟା ବେଳେ ବସ୍ ଅଛି ବୋଲି କହୁଛନ୍ତି। ସକାଳେ ଷ୍ଟାଫ୍ ପିକନିକ୍ ଅଛି, ପହଞ୍ଚିବାର ଅଛି। କ'ଣ କରିବି, 2ଟା ବେଳେ ପହଞ୍ଚିବାର ଥିଲା। ଏବେ ଆସିକି 2:40 ହେଲାଣି। ବରପାଲି ଷ୍ଟେସନ୍, ଏଇଠି ଦେଖନ୍ତୁ ବରପାଲି ଷ୍ଟେସନ୍ରେ ପହଞ୍ଚିଲେଣି। କ'ଣ କରିବା, ବହୁତ ଅସୁବିଧା। ଦେଖିବା କେଉଁ ପୋଲିସ ଆଜ୍ଞା ଗୋଟେ ପଚାରିବା, ଆଜ୍ଞା ବଲାଙ୍ଗୀର ଯିବା କ'ଣ ଅଛି କି? ଆପ୍ସରେ ଦେଖିଲି ଅଛି। ଦେଖିବା ଟିଟିଆଇ ଯଦି ନଥିବ ତାହେଲେ କେମିତି କ'ଣ ଟିକଟ କାଟିବା ବ୍ୟବସ୍ଥା କରିବା। ସେ ଟିଟିଆଇ ଯଦି ଧରିଲା କିଛି ହେବ ନାହିଁ, ଟିକଟ ଅଛି। ମୁଁ ଜୟପୁର ଟିକଟ କରିଥିଲି ତ, ଅଛି। କ'ଣ ଗୋଟେ କରିବା, ଦେଖିବା ବ୍ୟବସ୍ଥା। ଦେଖିବା କ'ଣ ହେଉଛି। କ'ଣ କହିବି ଆଜ୍ଞା, ରାଗ ଲାଗୁଛି। କ'ଣ କରିବା, ରାଗିଲେ କ'ଣ କରିଦେଇଛି ଆଉ। ଦେଖନ୍ତୁ କ'ଣ କରିବା, କିଛି ବୁଝିବନି। ଦେଖିବା ଏବେ ଧୀରେ ଯାଇ ଦେଖିବା। ଯଦି ଟିକେଟ କାଉଣ୍ଟର ଖୋଲା ହେଇଛି ପଚାରିବା କ'ଣ ଅଛି। ପ୍ଲାଟଫର୍ମ 2ରେ କ'ଣ ଦୁର୍ଗା ଏକ୍ସପ୍ରେସ୍ ଲାଗିବ ବୋଲି ଆପ୍ସରେ ଶୋ କରୁଛି। ଦେଖାଯାଉ କ'ଣ ଅଛି, ଯାଇକି ଟିକଟ କରିବା। କ'ଣ କରିବା, କିଏ ନାହିଁ, ଶୂନଶାନ। ସେ ମା ଗୋଟେ ଶୋଇଛନ୍ତି। ଇଏ ଦେଖ ଦାନ୍ତ କାଟି ଇଏ କରିକି ରଖିଛନ୍ତି। ଦାନ୍ତ କାଟି ସକାଳୁ କ'ଣ କରିବା। ବହୁତ ରାଗ ଲାଗିଲାଣି। ଭଲ ହେଲା ମୁଁ ଆଉ ଶୋଇପଡ଼ିଥିଲି। ଉଠିକି ଆପ୍ସରେ ଦେଖିଲା ବେଳକୁ ପଳେଇ ଆସିଲି। ପାଖାପାଖି ହେଇଥିଲେ ମୁଁ ଓହ୍ଲେଇ ପଡ଼ିଥାନ୍ତି ପ୍ଲାଟଫର୍ମରେ। ଏଇଠି ଆମ ଷ୍ଟାଫ୍ ଜଣେ ଅଛନ୍ତି, କିନ୍ତୁ ଫୋନ୍ କଲେ ସେ ଘରକୁ ଆସିବା ପାଇଁ କହିବ। ସେ ନାନା ସମସ୍ୟା। ଆଉ ଟିକେଟ୍ ଟିକେ ହେଇଯାଇଥିଲେ ଭଲ ହେଇଥାନ୍ତା। ଟିକେଟ୍ଟା କରିଦେବା, ଦେଖିବା ସେପଟେ ଯିବା କ'ଣ ହେଉଛି। କିଏ ଅଛନ୍ତି ଏଠି, ମାନେ ଡ୍ୟୁଟିରେ ଅଛି କାଉଣ୍ଟର, ଟିକେଟ୍ କାଉଣ୍ଟର ଖୋଲା ହେଇଛି ନା ଦେଖିବା। ଏଠି ପହଞ୍ଚି ତ ଗଲି। ଦେଖିବା କ'ଣ ବ୍ୟବସ୍ଥା କରିବା। ଠିକ୍ ଅଛି, ମୁଁ ରଖୁଛି ଭିଡ଼ିଓଟା। ପହଞ୍ଚିଗଲି, ଦୁଃଖ ଲାଗୁଛି କିନ୍ତୁ ଭିଡ଼ିଓ ବି କରିବାକୁ ପଡ଼ୁଛି। ଆସିଥିଲି ଗୋଟେ ମେମୋରେବୁଲ୍ ରହିବ ବୋଲି କରିବା କଥା, ବେକାର ପଳେଇ ଆସିଲେ। କ'ଣ କରିବା ଆଜ୍ଞା, ଅଧଘଣ୍ଟା ପାଇଁ ପହଞ୍ଚିବ ବୋଇଲା ବେଳକୁ ଶୋଇପଡ଼ିଥିଲି। ବଡ଼ ସମସ୍ୟା। କ'ଣ କରିବା, କିଏ ଅଛନ୍ତି କ'ଣ ଦେଖିବା। କ'ଣ ହେଉଛି ଦେଖିବା। ଟିକଟ ଦେଇଛି, ନହେଲେ କହିବା ଆଜ୍ଞାକୁ। ଆଉ ଟିକଟଟା ତ ରଖିଛି। ଅଛନ୍ତି ନାଇଁ, କିଛି ପାସେଞ୍ଜର ଅଛନ୍ତି। ଡରିବାର କିଛି ନାହିଁ। କାଳେ ଟିଟିଆଇ ଆଜ୍ଞା ଧରିଦେବ ବୋଲି ଡର ଲାଗୁଛି। ନାଇଁ, ଫାଇନ୍ ପକେଇବ ନାହିଁ, କହିବା ସେମିତି ଆଉ। ଦେଖିବା କ'ଣ ହେଉଛି।
ओम साई बाबा प्रभु तुम आगे सहा वर्षा देखुची कौन होची कौन करवा आराम से पहुँच जाता आज्ञा से बलांगीर गोटे घंटा रेस्ट नहीं था घंटा 2 घंटा आराम से गोटे 2 किलोमीटर चली जाता बस बस मिल जाते मु सीधा ऑफिस पलि था कौन कर रागिला कौन हम ठीक अच्छे आज्ञा रखुची मो टिकट काउंटर आसती आज्ञा को पचारि पाँतिया 5टा बेल अच्छी कौन पूरी दुर्गा एक्सप्रेस अध घंटार पहुँची बलांगीर रागिले तो हम ना आज्ञा रागिले तो समाधान कौन समस्यार समाधान हम ना सार कहले वेटिंग रूम अच्छी रही जाओ बोली कहले मुझे रही आ कौन करी आसिल तो टी वीडियो बनई दूची यहाँ हूँ टिकट काउंटर ये देखु पूरा नुआर बनाई ये एमती अच्छी पूरा बाहर मॉलटा एमती अच्छी ये अच्छी एमती अच्छी पूरा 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 मस्त बनाई बढ़िया बनाई ये देखो ये तार मैंने नुआर कराई बोधे यहाँ वेटिंग हॉल जाकि रही जा वीडियो बनईदे जा रेस्ट नहीं जावा काली उमरकोट भी रहा जगह भी भल होता पूरा सफा सुतरा था ये हूँ पूरा सफा सुतरा सुनसान यहाँ हूँ माने बाहर एरियाटा माने एंट्रांस यहाँ भी देखी दिखाँ बैक तार देखी दिखाँ एमती अच्छी पूरा एमती अच्छी देखो पूरा देखो अच्छी देखिले तो देखीदे आगे जावा वेटिंग हॉल शोई पड़ा आ कौन कर जिते छाटी पिटेल बाबू अध घंटा कि घंटाटे ट्रेन ना 5टा बेल अच्छे अध घंटा लगे पहुँचापी तापर से बस जा कौन अच्छे ठीक टाइम पहुँचा कथा से ट्रेन जहाँ खाଇବା आनी बैग अच्छी जदि दरकार पड़े चाह टी मिले भल होता ये देखो ये माहौल माने एते सुंदर माने बनाई देखो ये पूरा ये आमर आदिवासी जमती जुटी मुरुज पकेबे सेमती अच्छी ये सब एमती एमती कराई ये देखो पूरा बनाई बाहर भी समय बुले गले पड़ेगा कौन करा 2 किलोमीटर 2 किलोमीटर जदि बस स्टैंड गले भी 7टा बेल बस अच्छे बोले कहते कहीं जा बस 36 किलोमीटर एटू वेटिंग हॉल जा रही वेटिंग हॉल मुझे कमला आनी गुड़े आनी जा रही वेटिंग हॉल कहले से आज्ञा तो रही जा कौड़े कौन अच्छे आज्ञा जस्ट रही वेटिंग हॉल अच्छे रही जा बोर्ड पोर्ड आनी सका उठी सेविंग हबार अच्छे वेटिंग हॉल फर्स्ट यहाँ वेटिंग हॉल देखा कौन हो चाह टी मिले पीबार होता आज्ञा पानी टी रखा पानी ना शोष लगे ठीक अच्छे रोच।